ܫܗܢܐ ܕܝܗܒܠܗ ܐܕܝ ܟܢܘܫܝܬܐ. ܒܬ ܡܣܩܠܢ ܐܬܫܐ ܩܕܡܝܐ ܡܢ ܥܝܐ ܕܝܗܘܐ ܥܝܐ ܕܦܢܝܬܐ ܟܪܘܟܝܝܐ ܡܬܪܝܐ ܕܝܗܘܐ ܕܫܒܝܘܬܐ، ܒܬ ܐܙܠܚ ܠܐܬܫܐ ܬܪܝܢܐ ܡܢ ܥܝܐ، ܐܘ ܥܘܐ ܕܝܐܡܪܝ ܠܗ ܥܘܐ ܕܐܪܙܐ ܢܘܪܢܝܐ، صنوبرية. ܐܝܟܐ ܦܪܣܝ ܐܢܐ ܥܘܐ؟ ܡܟܣܝ ܥܘܐ ܕܐܪܙܐ ܢܘܪܢܝܐ ܦܬܝܘܝܬܐ ܕܩܘܠܐ ܩܪܝܪܐ ܡܢ ܦܠܓܐ ܓܪܒܝܝܐ ܕܟܘܣ ܬܪܥܝܬܐ، ܘܒܣܗܡܐ ܪܘܝܚܐ ܡܢ ܐܡܪܝܟܐ ܓܪܒܝܝܬܐ ܘܐܘܪܐܣܝܐ. إذن ܫܩܠܝ ܐܢܐ ܦܢܝܬܐ ܝܠܗ ܦܬܝܘܝܬܐ ܕܩܘܠܐ ܩܪܝܪܐ ܡܢ ܦܠܓܐ ܕܓܪܒܝܐ ܕܟܘܣ ܬܪܥܝܬܐ، ܘܗܡ ܐܝܬܢܝ ܣܗܡܐ ܓܘܪܐ ܐܘ ܪܘܝܚܐ ܓܘ ܐܡܪܝܟܐ ܓܪܒܝܝܬܐ ܘܐܘܪܐܣܝܐ، ܐܘܪܐܣܝܐ ܕܢܦܠܐ ܓܪܒܝܐ ܕܐܣܝܐ ܘܝܘܪܘܦ. ܓܒ ܚܘܕܪܐ ܕܦܬܝܘܬܐ 50 ܓܘ ܐܘܪܐܣܝܐ ܘ45 ܓܘ ܐܡܪܝܟܐ. ܚܘܕܪܐ ܕܦܬܝܘܬܐ 50 ܓܘ ܐܘܪܐܣܝܐ ܘܐܝܬܢ 45 ܓܘ ܐܡܪܝܟܐ. ܐܠܐ ܬܚܘܒܐ ܓܪܒܝܝܐ ܪܚܫܝ ܥܡ ܚܛܐ ܕܚܡܝܡܘܬܐ 10 ܐܡܝ̈ܐ، ܘܠܫܚܝܢܘܬܐ ܕܝܪܚܐ ܫܬܐ ܗܢܐ ܘܕܝܢ ܝܠܗ ܦܢܝܬܐ ܡܫܢܝܢܬܐ ܒܝܢ ܥܘܐ ܢܦܘܣܐ ܬܝܡܢܐ ܘܒܪܝܐ ܓܠܝܕܝܐ ܓܘ ܓܪܒܝܐ. ܝܥܢܝ ܐܢܐ ܦܢܝܬܐ ܗܡ ܓܘ ܕܝܠܗ ܓܘ ܓܪܒܝܐ، ܟܐ ܡܛܝ ܥܡ ܚܛܐ ܕܚܡܝܡܘܬܐ ܕ10، ܚܡܝܡܘܬܐ، ܘܕܝܠܗ ܐܢ ܝܪܚܐ ܒܘܫ ܚܡܝܡܐ ܕܝܗ ܡܛܝܐ ܝܠܗ ܠܚܡܝܡܘܬܐ 10، ܫܚܝܢܘܬܐ ܕܝܪܚܐ، ܝܥܢܝ ܫܚܝܢܐ ܕܝܪܚܐ ܕܝܗ، ܕܐܝ ܫܬܐ. ܘܕܝܠܗ ܦܢܝܬܐ ܡܫܢܝܢܬܐ ܐܝܐ ܦܢܝܬܐ ܕܐܡܪܝ ܠܗ ܒܝܢ ܥܘܐ ܢܦܘܣܐ ܓܘ ܬܝܡܢܐ ܘܒܪܝܐ ܓܠܝܕܝܐ ܓܘ ܓܪܒܝܐ. ܐܡܪܚ تعليل ܠܐܟܐ، علل، ܝܠܗ ܦܢܝܬܐ ܡܫܢܝܢܬܐ، ܦܢܝܬܐ ܕܥܘܐ ܣܢܘܒܪܝܐ، ܝܠܗ ܦܢܝܬܐ ܡܫܢܝܢܬܐ ܡܐ ܒܝܢ ܥܘܐ ܢܦܘܣܐ ܬܝܡܢܐ ܘܒܪܝܐ ܓܠܝܕܝܐ ܓܘ ܓܪܒܝܐ. ܦܘܢܝܐ ܠܐܟܐ ܒܗܝ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܠܬܚܬ ܕ10، ܒܙܘܥܐ ܕܝܪܚܐ ܫܬܐ ܣܘܟܠܐ ܝܠܗ ܒܨܪܬܐ ܕܥܓܪܐ ܕܚܨܘܬܐ ܕܐܝܠܢ̈ܐ. ܐܢ ܒܨܪܐ ܕܪܓܐ ܕܚܡܝܡܘܬܐ ܒܘܫ ܠܬܚܬ ܡܢ 10، ܙܘܥܐ ܕܝܪܚܐ ܫܬܐ، ܣܘܟܠܐ ܕܝܗ ܘܡܥܢܐ ܕܝܗ ܝܠܗ ܒܨܪܬܐ ܕܥܓܪܐ ܘܚܨܘܬܐ ܕܐܝܠܢ̈ܐ. ܘܒܬܪ ܕܐܗܐ، ܠܐ ܡܨܝܬܐ ܕܐܝܠܢ̈ܐ ܠܪܘܝܬܐ ܡܢ ܓܘ ܐܢܐ ܕܪܓܐ ܕܚܡܝܡܘܬܐ. ܐܚܢܢ ܐܡܝܪܢ ܩܡ ܚܢܫܝ ܡܛܝܐ ܕܪܓܐ ܕܚܡܝܡܘܬܐ، ܐܘ ܥܝܐ ܫܒܝܘܬܐ ܥܡ ܚܛܐ ܕܚܡܝܡܘܬܐ 10 ܐܡܝ̈ܐ. ܝܥܢܝ ܕܝܠܗ ܠܫܚܝܢܐ ܕܝܪܚܐ ܡܛܝܐ 10 ܐܡܝ̈ܐ. ܐܢ ܒܘܫ ܒܨܪܐ ܡܢ ܕܐܝܐ، ܗܕܟ ܠܐ ܩܝܡܝ ܐܝܠܢ̈ܐ ܘܟܐ ܒܨܪܐ ܥܓܪܐ ܘܚܨܘܬܐ ܕܐܝܠܢ̈ܐ، ܘܗܡ ܠܐ ܡܨܝ ܐܝܠܢ̈ܐ ܕܪܘܝܬܐ ܓܘ ܕܐܢܐ ܕܪܓܐ ܕܚܡܝܡܘܬܐ ܕܝܠܗ ܒܘܫ ܒܨܘܪܐ ܡܢ 10. ܡܢ ܓܠܝܬܐ ܫܡܗܝ ܓܘܗ ܐܝܠܢܐ ܕܐܪܙܐ ܢܘܪܢܝܐ، ܚܕ، ܫܡܗܝ ܡܢܕܝ ܩܕܡܝܐ ܝܠܗ ܐܣܟܝܡܐ ܕܝܗ ܢܘܪܢܝܐ. ܬܪܝ، ܓܘܙܥܝ ܝܠܗ ܗܘ ܬܪܝܨܐ. ܬܠܬܐ، ܛܪܦܝ ܡܚܛܝܐ ܘܠܐ ܢܦܠܝ ܒܟܠܗ ܫܬܐ. ܘܐܚܪܢܐ ܝܠܗ ܐܡܝܢܐ ܝܪܩܘܬܐ، ܐܝ ܕܐܪܒܥܐ، ܡܢܕܝ ܕܐܪܒܥܐ ܐܘ ܕܝܠܝܬܐ ܕܐܪܒܥܐ، ܐܘ ܠܐ، ܕܠܐ ܝܠܗ ܕܐܪܒܥܐ ܐܟܐ، ܐܪܒܥܐ ܒܘܫ ܠܬܚܬ ܝܠܗ. ܠܐ ܢܦܠܝ ܛܪܦܝ ܐܡܝܢܐ ܝܠܗ ܟܠܗ ܫܬܐ ܘܗܘܐ ܝܪܘܩܐ ܐܡܝܢܐ ܝܪܩܘܬܐ، ܐܡܝܢܐ ܝܪܩܘܬܐ. ܐܪܒܥܐ، ܐܟܐ ܒܬ ܗܘܝܐ ܣܢܝܩܘܬܐ ܠܡܛܪܐ، ܝܠܗ ܒܬܚܘܒܐ 250 ܡܠܝܡ ܫܬܐܝܬ. ܗܠ ܐܟܐ ܒܬ ܟܠܚ. ܦܐ ܐܝܬܢ ܐܪܒܥܐ ܕܝܠܝܬܐ ܫܡܗܝ ܓܘܗ ܐܝܠܢܐ ܕܥܝܐ ܣܢܘܒܪܝܐ. ܡܢܕܝ ܩܕܡܝܐ ܬܢܚ ܓܗܐ ܐܚܪܬܐ. ܫܡܗܝ ܐܝܠܢܐ ܕܝܠܗ ܐܪܙܐ ܝܠܗ ܒܢܘܪܢܝܘܬܐ، ܐܘ ܝܠܗ ܐܣܟܝܡܐ ܢܘܪܢܝܐ. ܕܬܪܝ، ܓܘܙܥܝ ܗܘܐ ܬܪܝܨܐ. ܬܠܬܐ، ܛܪܦܝ ܡܚܛܝܐ ܝܠܗ ܘܠܐ ܢܦܠܝ ܒܟܠܗ ܫܬܐ، ܝܥܢܝ ܝܠܗ ܐܡܝܢܐ ܝܪܩܘܬܐ. ܘܐܚܪܝܐ ܕܝܠܝܬܐ ܐܚܪܝܬܐ ܝܠܗ ܫܡܗܝ ܕܝܠܗ ܣܢܝܩܘܬܐ ܠܡܛܪܐ ܝܠܗ ܒܬܚܘܡܐ 250 ܡܠܝܡ̈ܐ. ܐܝܬܠܗ ܡܨܝܬܐ ܠܪܘܝܬܐ ܓܘ ܥܦܪܐ ܡܚܝܠܐ، ܐܝܒܢ ܕܐܡܪܚ ܠܗ ܗܡܝܐ ܐܫܬܐ ܕܪܚ ܒܪܫܗ. نقطة ܕܚܡܫܐ. ܕܝܠܝܬܐ ܕܚܡܫܐ، ܐܘ نقطة ܕܚܡܫܐ ܐܝܐ ܝܠܗ. ܐܝܬܠܗ ܡܨܝܬܐ ܥܠ ܪܘܝܬܐ ܓܘ ܥܦܪܐ ܡܚܝܠܐ، حتى ܐܢ ܗܘܐ ܥܦܪܐ فقيرة، ܠܐ ܐܝܬ ܓܘܗ ܗܘܠܐ ܗܕܡܝܐ ܪܒܐ، ܗܡ ܒܬ ܩܝܡܝ ܓܘܗ، ܒܬ ܪܘܝ ܓܘܗ ܐܢܐ ܥܝܐ. ܚܡܫܐ ܐܬܫܐ. ܚܡܫܐ ܕܝܠܝܬ̈ܐ ܝܥܢܝ. ܦܝܫܝ ܡܚܘܫܒܢ ܥܝܐ ܐܪܙܐ ܝܠܗ ܒܝܬ ܓܙܐ ܒܘܫ ܪܒܐ ܕܩܝܣ̈ܐ ܪ̈ܟܝܟܐ ܓܘ ܬܒܝܠ. ܝܥܢܝ ܝܠܗ مخزن أو مستودع ܒܘܫ ܓܘܪܐ ܓܘ ܬܒܝܠ ܕܐܝܬ ܓܘܗ ܩܝܣ̈ܐ ܪ̈ܟܝܟܐ. ܡܢ ܐܝܠܢ̈ܐ، ܡܢ ܐܫܬ ܐܝܠܢ̈ܐ ܒܐܡܪܚ، ܕܐܬܐ ܡܐܟ ܓܘܒܝ̈ܐ ܣܦܝܩ̈ܐ. ܡܢ ܐܫܬ ܐܝܠܢ̈ܐ ܕܥܝܕ ܐܪܙܝܐ ܐܢܐ ܝܠܗ ܬܢܣܪ، ܐܪܙܐ، ܫܪܘܝܢܐ ܘܡܘܪܕܐ. ܐܢܐ ܬܠܬܐ ܐܝܠܢ̈ܐ ܝܠܗ، ܐܘ ܝܐܡܪܝ ܠܗ ܫܘܟܪܢ، ܡܘܪܕܐ ܗܡ ܝܐܡܪܝ ܠܗ ܫܘܟܪܢ. ܐܢܐ ܥܝܡܟܣܝ ܫܬܝܚܘܝܬ̈ܐ ܪܘܝܚ̈ܐ ܡܢ ܪܒܐ ܐܬܪ̈ܘܬܐ. ܡܢܝܗܝ ܣܘܝܕ، ܢܪܘܝܓ، ܦܢܠܢܕܐ، ܐܢܐ ܕܝܠܗ ܓܘ ܓܪܒܝܐ ܕܝܘܪܘܦ، ܐܬܪ̈ܘܬܐ ܐܣܟܢܕܢܒܝ̈ܐ، ܕܝܠܗ ܕܘܟܢ̈ܐ ܩܪܝܪ̈ܐ. فإذن ܚܕ ܡܢ ܦܢܝܬܐ، ܐܝܟܐ ܝܠܗ، ܐܝܒܢ ܕܕܚܠܗ ܓܘ ܢܘܩܙܐ ܠܐܟܐ. ܐܝܟܐ ܝܠܗ ܦܢܝܬܐ ܐܘ ܫܬܝܚܘܝܬ̈ܐ ܪܘܝܚ̈ܐ ܓܘ ܦܪܣܬ ܕܐܢܐ ܥܝ̈ܐ. ܡܢܕܝ ܩܕܡܝܬܐ ܒܫܩܠܚ ܐܠܦ، ܐܝܒܢ ܕܕܚܠܗ ܐܠܦ، ܐܝܬܢ ܦܢܝܬܐ ܕܣܘܝܕ، ܢܪܘܝܓ، ܦܢܠܢܕܐ. ܕܬܪܝ ܐܝܬܢ ܦܢܝܬܐ ܕܣܝܒܝܪܝܐ، ܒܝܬ ܐܝܬܢ ܦܢܝܬܐ ܕܣܝܒܝܪܝܐ. ܡܢ ܝܠܗ ܦܢܝܬܐ ܒܘܫ ܪܘܝܚܐ. ܦܢܝܬܐ ܕܣܝܒܝܪܝܐ، ܡܢ ܦܢܝܬܐ ܒܘܫ ܪܘܝܚܐ ܕܦܪܣܝ ܥܠܗ ܥܝܕ ܐܪܙܐ ܓܘ ܬܒܝܠ. ܕܐ ܫܩܠ ܠܢ ܦܢܝܬܐ ܕܣܝܒܝܪܝܐ ܝܠܗ ܩܘܪܒܐ ܕܪܘܣܝܐ، ܝܥܢܝ ܓܘ ܪܘܣܝܐ ܝܠܗ ܦܢܝܬܐ، ܕܝܠܗ ܦܢܝܬܐ ܩܪܝܪܬܐ ܩܘܪܒܐ ܕܩܘܛܒܐ ܓܪܒܝܝܐ. ܐܠܐ ܝܬܪܢܬܐ ܡܢ ܕܐܢܐ ܥܝ̈ܐ ܠܐ ܝܗܘܐ ܒܣܟܝܡܐ ܛܠܝܒܐ ܦܪܝܫܐܝܬ ܓܘ ܦܢܝܬܐ ܕܣܝܒܝܪܝܐ، ܕܐܟܝ ܐܡܝܪܢ ܩܘܪܒܐ ܕܪܘܣܝܐ، ܡܣܒܒ ܥܠܬܐ ܕܩܫܝܘܬܐ ܕܡܘܙܓܐ ܘܓܡܬܐ ܕܡܫܕܝܐ ܕܢܗܪ̈ܐ ܓܪܘܝܐ ܡܢ ܬܝܡܢܐ ܨܘܒ ܓܪܒܝܐ. ܡܢ ܗܕܟ ܠܐ ܗܘܐ ܝܬܪܢܐ ܪܒܐ ܓܘܪܐ ܡܢ ܕܐܢܐ ܥܝ̈ܐ ܕܝܠܗ ܓܘ ܕܐܢܐ ܦܢܝܬܐ ܩܪܝܪܐ ܒܘܫ ܪܒܐ ܕܐܟܝ ܐܡܝܪܢ ܓܘ ܣܝܒܝܪܝܐ. ܐܘ ܒܥܒܕܚ ܠܗ تعليل. ܝܬܪܢܬܐ ܡܢ ܥܝ̈ܐ ܣܢܘܒܪܝܐ ܠܐ ܝܗܘܐ ܒܣܟܝܡܐ ܛܠܝܒܐ ܦܪܝܫܐܝܬ ܓܘ ܦܢܝܬܐ ܕܣܝܒܝܪܝܐ. ܦܘܢܝܐ، ܥܠܬܐ ܕܩܫܝܘܬܐ ܕܡܘܙܓܐ ܘܓܡܬܐ ܕܡܫܕܝܐ ܕܢܗܪ̈ܐ ܕܝܠܗ ܡܢ ܬܝܡܢܐ ܨܘܒ ܓܪܒܝܐ. ܗܠ ܐܟܐ ܦܘܢܝܐ. ܐܝܬܢ ܦܢܝܬܐ ܕܬܠܬܐ ܕܝܠܗ ܪܘܚܬܐ ܗܡ ܝܠܗ ܡܬܚܬܐ ܒܝܢ ܬܪܘܝ ܐܘܩܝܢܘܣ̈ܐ، ܐܝܐ ܓܡܠ ܒܐܡܪܚ ܠܗ ܐܘ ܓܝܡ، ܓܡܠ، ܒܝܢ ܬܪܘܝ ܐܘܩܝܢܘܣ̈ܐ، ܐܛܠܣܝܐ ܘܐܘܩܝܢܘܣܐ ܪܒܐ. ܘܦܝܫܐ ܘܬܪܨܐ ܐܢܐ ܥܝ̈ܐ ܝܗܘܐ ܡܐܟ ܥܝ̈ܐ ܕܦܝܫܐ ܒܝܢ ܣܗܡܐ ܓܪܒܝܝܐ ܡܢ ܐܡܪܝܟܐ ܘܣܗܡܐ ܬܝܡܢܝܐ ܡܢ ܟܢܕܐ. ܗܠ ܐܟܐ ܐܢܐ ܐܪܒܥܐ، ܗܠ ܕܐܟܐ ܐܢܐ ܬܠܬܐ ܦܢܝܬܐ. ܦܢܝܬܐ ܕܐܪܒܥܐ، ܐܝܬܢ ܓܘ، ܐܝ ܟܠܗ ܓܘ ܣܗܡܐ ܓܪܒܝܝܐ، ܐܝܬܢ ܓܘ ܦܪܓܐ ܬܝܡܢܝܐ، ܡܢ ܟܣ ܐܪܥܝܬܐ ܒܨܪܝ ܐܢܐ ܥܝ̈ܐ ܒܣܟܝܡܐ ܕܚܕܝܘܬܐ ܙܥܘܪ̈ܐ ܓܘ ܡܥܪܒܐ ܘܬܝܡܢܐ ܕܐܡܪܝܟܐ ܬܝܡܢܝܬܐ. ܐܟܐ ܐܝ ܚܣܪܐ، ܐܝ ܓܕܡܐ، ܒܣܟܝܡܐ ܕܚܕܟܡܐ ܚܕܝܘܬܐ ܙܥܘܪ̈ܐ. ܐܝܟܐ؟ ܢܘܩܛܐ ܕܐܪܒܥܐ ܐܟܐ ܕܠܬ ܐܘ ܕܠ ܝܠܗ ܡܥܪܒܐ ܘܬܝܡܢܐ ܕܐܡܪܝܟܐ ܬܝܡܢܝܬܐ. ܡܥܪܒܐ ܘܬܝܡܢܐ ܕܐܡܪܝܟܐ ܬܝܡܢܝܬܐ. ܣܒܒ ܡܐ؟ ܠܥܝܩܘܬܐ ܕܝܒܫܐ، ܐܝܟ ܡܕܪܣܚ ܠܗ ܥܝܩܘܬܐ ܕܝܒܫܐ ܬܡܐ. ܝܒܫܬܐ ܬܡܐ، ܠܐ ܝܠܗ ܪܒܐ ܣܗܡܐ ܓܘܪܐ ܡܢ ܟܣ ܐܪܥܝܬܐ ܬܝܡܢܝܬܐ ܝܠܗ ܡܝܐ. ܦܡܢ ܗܕܟ ܒܨܘܪܐ ܝܠܗ ܗܘܝܬܐ ܕܥܝ̈ܐ ܣܢܘܒܪܝܐ ܓܘ ܕܐܢܐ ܦܢܝܬܐ ܬܝܡܢܐ. ܐܟܐ فإذن ܐܪܒܥܐ ܦܢܝܬܐ ܚܠܨܐ ܡܢ ܕܐܢܐ ܦܢܝܬܐ ܕܝܠܗ ܦܪܝܣܐ ܓܘܗ ܥܝ̈ܐ ܣܢܘܒܪܝܐ ܢܘܪܢܝܐ. ܡܐ ܝܠܗ ܐܘܡܢܘܬܐ ܕܦܠܚܝ ܓܘܗ ܫܟܝܢ̈ܐ ܕܐܢܐ ܥܝ̈ܐ؟ ܡܢ ܐܘܡܢܘܬܐ ܕܝܠܗ ܝܠܗ ܩܛܥܬܐ ܕܐܝܠܢ̈ܐ، ܘܐܝܬܢ، ܕܥܒܕܚ ܠܗ ܚܕ، ܬܪܝ، ܒܠܟܐ ܐܬܝ ܡܐܟ ܣܦܝܩ̈ܐ، ܕܬܪܝ ܨܝܕܐ، ܐܘܡܢܘܬܐ ܨܝܕܐ ܕܚܝܘܐ، ܡܪܦܪܘܬܐ، ܝܠܗ ܡܐܟ ܬܠܐ ܘܐܪܢܒܐ. ܐܢܐ ܝܠܗ ܡܪܦܪܘܬܐ ܦܝܫܝ ܒܙܒܢܐ ܦܪܘܬܐ ܟܝܢܝܐ، ܛܝܡܢܐ. ܘܐܝܬܢ ܕܬܠܬܐ ܙܪܥܬܐ ܕܚܕܟܡܐ ܥܠܬܐ ܐܝܟ ܣܥܪܐ ܘܫܘܦܢܐ ܘܕܚܠܐ. ܘܐܪܒܥܐ ܐܝܬܢ ܦܠܚܝ ܓܘ ܚܕܟܡܐ ܨܢܥܝܬܐ ܩܝܡܢ̈ܐ ܥܠ ܗܘܠܐ ܟܬܐ. ܝܒܪܝ ܚܕܟܡܐ ܐܢܐ ܫܟܝܢ̈ܐ ܬܡܐ ܦܠܚܝ ܓܘ ܨܢܥܬܐ ܕܝܠܗ ܩܝܡܬܐ ܥܠ ܗܘܠܐ ܟܬܐ ܕܝܢ ܓܡܝܠܐ ܡܢ ܥܝ̈ܐ. ܒܘܫ ܪܒܐ ܝܬܟܠܝ ܥܠ ܗܘܠܐ ܕܩܝܣܐ ܕܝܠܗ ܐܣܐ ܪܫܝܐ ܓܘ ܕܐܢܐ ܨܢܥܝܬܐ. ܬܘܦܣܢܐ ܝܠܗ ܒܨܢܥܬܐ ܕܘܪܩܐ، ܬܪܨܝ ܘܪܩܐ، ܘܨܢܥܬܐ ܙܠܓܐ ܕܫܚܛܐ، ܙܝܠܟܐ ܕܫܚܛܐ. ܐܢܐ ܨܢܥܝܬܐ ܝܠܗ ܨܢܥܝܬܐ ܦܠܚܝ ܓܘܗ ܐܢܐ ܫܘܟܢ̈ܐ ܕܝܠܗ ܒܚܝܐ، ܫܟܝܢ̈ܐ ܕܝܠܗ ܒܚܝܐ ܓܘ ܕܐܢܐ ܥܝ̈ܐ ܣܢܘܒܪܝܐ. ܗܠ ܐܟܐ ܚܠܨ ܠܢ ܡܢ ܐܝܐ ܒܬ ܐܬܚ ܡܚܕܘܪܐ ܐܚܪܢܐ ܝܠܗ ܡܚܕܘܪܐ ܕܒܪܝܐ، الصحراء. ܩܫܝܘܬܐ ܕܡܘܙܓܐ ܒܪܝܙܐ ܫܒܩ ܡܥܒܕܢܘܬ̈ܐ ܡܪܝܡܢ̈ܐ ܥܠ ܐܢܝ ܐܩܠܝܡ̈ܐ. ܡܐ ܕܝܕܥܚ ܠܗ، ܘܡܐ ܕܝܠܗ ܡܫܡܗܐ ܓܘܗ ܒܪܝܐ ܝܠܗ ܡܘܙܓܐ ܒܪܝܙܐ. ܦܝܫܐ ܗܘܐ ܚܕ ܡܥܒܕܢܘܬܐ ܓܘܪܬܐ ܡܪܝܡܢܬܐ، سلبية، ܥܠ ܕܐܢܝ ܐܩܠܝܡ̈ܐ. ܘܐܢܝ ܦܝܫܝ ܝܕܝܥܐ ܡܚܕܘܪ̈ܐ ܒܪܝܝ̈ܐ ܕܝܡܪܝ ܠܗ بيئة الصحاري. ܡܨܝܢܬܐ ܝܠܗ ܦܠܚܬܐ ܕܒܪܝܐ، ܠܒܪܝܐ ܚܡܝܡܐ ܚܕ ܘܠܒܪܝܐ ܩܪܝܪܐ ܐܬܝ ܡܚ ܣܦܝܩܐ. فإذن ܬܪܝ ܐܬܫܝܪ̈ܐ ܒܪܝܐ، ܚܡܝܡܐ ܓܘܗ ܐܝܬ ܩܪܝܪܐ. ܡܢ ܕܝܠܝܬ̈ܐ ܕܒܪܝܐ ܚܡܝܡܐ ܫܡܗܝ ܚܕ ܪܘܚܐ ܕܚܡܝܡܘܬܐ ܝܘܡܝܐ ܘܫܬܝܐ ܓܘܪܐ. ܐܝ ܚܕ. ܝܥܢܝ تخمد حراري، درجة ܚܡܝܡܘܬܐ، ܝܢ ܕܝܠܗ ܝܘܡܝܬܐ ܘܫܬܝܬܐ ܗܘܐ ܪܒܐ ܓܘܪܐ. ܕܬܪܝ، ܕܝܠܝܬ̈ܐ ܕܝܘܚ ܒܐܡܪܐ ܒܪܝܐ ܚܡܝܡܐ. ܕܬܪܝ، ܒܨܘܪܘܬܐ ܕܡܛܪܐ. ܬܠܬܐ، ܡܚܝܠܘܬܐ ܕܚܝܘܬܐ ܝܥܝܬܢܝܬܐ. ܐܪܒܥܐ، ܒܨܘܪܘܬܐ ܕܚܝܘܬܐ. ܡܐ ܕܗܦܟ ܠܢ ܨܘܪܬܐ ܓܠܝܬܐ ܕܫܒܝܠܐ ܘܟܝܢܘܬܐ ܕܚܝܘܬܐ ܟܢܘܫܝܬܐ ܒܪܢܫܝܐ ܕܝܠܗ ܒܚܝܐ ܬܡܐ. ܡܐ ܝܠܗ ܐܢܝ ܦܪ̈ܨܘܦܐ ܕܚܝܐ ܓܘܗ ܘܡܐ ܝܠܗ ܟܢܘܫܝܬܐ؟ ܐܢܝ ܝܠܗ ܕܦܠܚܝ ܒܐܘܡܢܘܬܐ ܕܪܥܝܘܬܐ ܓܘ ܦܢܝܬܐ ܕܝܠܗ ܣܦܝܩܐ ܡܢ ܢܗܪ̈ܐ ܘܥܝܢܬ̈ܐ. ܘܐܢܝ ܐܩܠܝܡ̈ܐ ܒܪܝܙܐ ܒܥܕܢܐ ܫܘܬܦܝ ܟܢܘܫܝܬܐ ܕܚܝܝ ܩܘܪܒܐ ܡܢ ܢܗܪ̈ܐ ܐܘ ܦܢܝܬܐ ܕܐܘܙܐ ܩܝܡܢ̈ܐ ܥܠ ܥܝܢܬ̈ܐ ܘܒܝܪ̈ܐ ܓܘ ܡܦܠܚܬܐ ܕܙܪܥܬܐ. ܦܢܝܬܐ ܐܘ ܕܐܝܬ ܓܘܗ ܢܗܪ̈ܐ ܘܥܝܢܬ̈ܐ، ܐܢܫ̈ܐ ܟܝܢ̈ܐ ܐܘ ܟܢܘܫܝܬܐ ܕܝܠܗ ܚܝܐ ܬܡܐ ܝܫܘܬܦܝ ܓܘ ܐܘܡܢܘܬܐ ܕܙܪܥܬܐ، ܡܦܠܚܬܐ ܕܙܪܥܬܐ، ܝܙܪܥܝ ܬܡܐ ܚܕܟܡܐ ܥܠܬ̈ܐ، ܣܒܒ ܬܟܠܝ ܠܐܢܐ ܡܝ̈ܐ ܕܥܝܢܬ̈ܐ، ܐܘ ܡܒܘܥܐ ܕܡܝ̈ܐ ܡܚ ܐܘܣܐ ܘܫܪܟܐ. ܦܒܟܡ ܡܐ ܕܝܠܗ ܐܢܐ ܚܙܘܩܐ ܡܢ ܚܕ ܐܢܐ ܒܕܘܝܐ ܕܝܠܗ ܪܥܝܘܬܐ، ܒܘܫ ܗܘܝ ܦܠܚ ܓܘ ܪܥܝܘܬܐ ܕܝܠܗ ܓܘ ܕܐܢܝ ܦܢܝܬܐ ܣܦܝܩܐ ܡܢ ܢܗܪ̈ܐ ܘܥܝܢܬ̈ܐ. ܡܚܕܢ ܐܢ ܟܢܘܫܝܬܐ ܕܦܠܚ ܓܘ ܙܪܥܬܐ ܐܝܬܢ، ܡܚܕܝ ܠܗ ܟܢܘܫܬܐ ܓܘ ܐܘܣܐ ܕܒܪܝܐ ܓܘܪܬܐ في الصحراء الكبرى ܕܝܠܗ ܓܘ ܐܦܪܝܩܝܐ، ܟܕ ܩܝܡܐ ܙܪܥܬܐ ܕܚܕܟܡܐ ܥܠܬ̈ܐ ܡܢܝܗܝ ܣܥܪ̈ܐ ܘܕܚܢܐ ܘܙܝܬܘܢ ܘܕܠܝܬ̈ܐ ܘܕܩܠܐ. ܐܝܐ ܓܘ ܕܐܢܐ ܒܪܝܐ ܓܘܪܬܐ. ܓܘ ܒܪܝܐ ܩܪܝܪܐ ܫܡܗܝ ܓܘ ܚܝܘܬܐ ܕܪܥܝܘܬܐ ܡܚܝܠܬܐ، ܚܕܟܡܐ ܡܪܥܝ ܚܕܟܡܐ ܚܝܘܬܐ ܒܣ ܡܚܝܠܬܐ ܝܠܗ، ܦܝܫܐ ܦܠܚܬܐ ܒܐܘܪܚܐ ܕܟܢܘܫܝܬܐ ܦܝܫܝ ܩܪܝܐ ܐܣܟܝܡܘ. ܦܢܝܬܐ ܩܪܝܪܐ، ܒܪܝܐ ܩܪܝܪܐ، ܕܐܝܬ ܓܘܗ ܬܠܓܐ ܪܒܐ، ܚܝܝ ܓܘܗ ܚܕܟܡܐ ܟܢܘܫܝܬܐ ܝܡܪܝ ܠܗ ܫܡܗ ܐܣܟܝܡܘ. ܟܡܐ ܡܢܝܢܐ ܕܐܣܟܝܡܘ؟ ܐܝܟ 14,000، 40,000. ܠܐ ܝܠܗ 14، ܡܕܪܣܚ ܠܗ. 40,000 ܢܫܡܬܐ ܦܪܣܝ ܒܨܘܪܬܐ ܬܝܠܢܝܬܐ ܓܘ ܟܢܕܐ، ܒܬܚܘܒܐ ܕ16,000 ܢܫܡܬܐ. ܘܐܝܬ، ܟܢܕܐ ܝܠܗ ܓܘ ܐܡܪܝܟܐ ܓܪܒܝܬܐ. ܘܐܝܬܢ ܓܪܝܢܠܢܕ ܒܬܚܘܒܐ ܕ14,000، ܓܪܝܢܠܢܕ ܝܠܗ ܓܘ ܩܛܒܐ ܓܪܒܝܝܐ، ܩܘܪܒܐ ܡܢ ܐܘܪܘܦܐ. ܐܝܬ ܓܘܗ 14,000 ܢܫܡܬܐ. ܥܕܢܐ ܕܦܪܣܝ ܦܝܫܢ̈ܐ ܡܢ ܓܘ ܐܠܣܟܐ، ܦܝܫܢ̈ܐ ܐܚܪ̈ܢܐ ܦܝܫܝ ܦܪܝܣܐ ܓܘ ܐܠܣܟܐ، ܐܝܬܢ ܕܝܠܗ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ما بين ܐܡܪܝܟܐ ܘܪܘܣܝܐ. ܐܝܬܢ ܡܪ̈ܙܢܐ ܐܣܝܝ̈ܐ ܕܡܥܠܢܐ ܕܒܝܪܝܢܓ، ܕܝܠܗ ܩܘܪܒܐ ܕܪܘܣܝܐ ܘܟܢܕܐ. ܬܡܐ ܗܡ ܦܪܣܝ ܚܕܟܡܐ ܡܢ ܟܢܘܫܬܐ ܕܐܣܟܝܡܘ. ܐܣܟܝܡܘ ܐܝܬ ܠܗ ܚܕ ܠܫܢܐ ܘܪܒܐ ܠܥܙ̈ܐ ܩܪܝܒܐ. ܒܐܬܚ ܠܫܡܗ̈ܐ ܕܝܗ، ܐܝܬ ܠܗ ܚܕ ܠܫܢܐ فإذن ܘܪܒܐ ܠܥܙ̈ܐ. ܩܘܡܬܝܗܝ ܝܠܗ ܟܪܝܬܐ ܘܪܫܐ ܝܪܝܟܐ ܘܢܚܝܪܐ ܬܪܝܨܐ ܘܕܩܝܩܐ، ܘܟܘܣܐ ܝܠܗ ܟܘܡܐ ܚܪܘܣܐ. ܚܝܝ ܐܣܟܝܡܘ ܕܟܢܘܫܝܬܐ ܙܥܘܪ̈ܐ، ما بين 400 ܘ500 ܢܫܡܬܐ ܡܛܝ ܡܢܝܢܝܗܝ. ܦܪܝܫܐܝܬ ܡܬܚܐ ܕܣܬܘܐ ܒܥܕܢܐ ܕܙܥܪܝ، ܝܥܢܝ ܦܝܫܝ ܙܥܘܪ̈ܐ ܐܢܝ ܟܢܘܫܝܬܐ ܓܘ ܡܬܚܐ ܕܩܝܛܐ. ܝܥܢܝ ܓܘ ܣܬܘܐ ܟܢܘܫܝܬܐ ܕܝܗܝ ܡܛܝ ܦܫܝܬܐ ما بين 400 ܗܠ 500 ܢܫܡܬܐ. ܝܥܢܝ ܣܢܩܝ ܚܕ ܠܗܘ ܐܚܪܢܐ ܓܘ ܣܬܘܐ ܪܒܐ ܣܒܒ ܕܝܠܗ ܡܬܚܐ ܩܪܝܪܐ ܘܝܩܘܪܐ. ܦܡܗܝܪܝ ܚܕ ܗܘ ܐܚܪܢܐ، ܡܥܕܪܝ ܚܕ ܗܘ ܐܚܪܢܐ. ܐܠܐ ܡܬܚܐ ܕܩܝܛܐ ܒܨܪܝ ܐܢܝ ܟܢܘܫܝܬܐ. ܡܦܠܚܝ ܐܣܟܝܡܘ ܪܥܝܘܬܐ ܐܝܟ ܡܪܥܝܬܐ ܕܐܝܠܐ ܕܪܢܐ. ܐܝܬ ܠܗ ܫܒܘܩ ܡܢ ܨܝܕܐ، ܐܝܬ ܠܗ ܪܥܝܘܬܐ ܚܕܟܡܐ ܚܝܘܬ̈ܐ ܕܝܡܪܝ ܠܗ ܪܢܐ. ܝܥܢܝ ܡܚ غزالة، ܕܐܡܪ غزال، ܐܝܠܠܐ. ܐܠܐ ܟܢܘܫܝܬ̈ܐ ܩܪܝܒܐ ܡܢ ܡܪ̈ܙܢܐ ܡܦܠܚܝ عملية ܨܝܕܐ ܝܡܝܐ. ܕܝܠܗ ܩܘܪܒܐ ܕܡܪܙܐ ܕܝܡܬܐ ܨܝܕܐ ܝܠܗ ܕܝܡܝܐ. ܘܐܢ ܕܝܠܗ ܓܘ ܦܢܝܬ̈ܐ ܐܚܪ̈ܢܐ ܝܠܗ ܪܥܝܘܬܐ ܕܚܝܘܬܐ ܕܪܢܐ. ܘܐܠܐ ܡܚܕܘܪܐ ܕܒܪܝ ܩܪܝܪܐ ܬܢܕܪܐ. ܐܙܚ ܠܡܠܘܐܐ ܐܚܪܢܐ ܒܘܬ ܡܚܕܘܪܐ، ܕܝ ܚܫܚ ܬܐ ܩܘܠܢ ܝܠܗ ܛܢܦܘܬܐ ܕܡܚܕܘܪܐ ܐܘ ܟܬܡܢܘܬܐ ܕܡܚܕܘܪܐ، ܝܥܢܝ ܡܫܚܬܘܢܐ، تلوث. ܛܘܪܐ ܝܘܠܦܢܝܐ ܘܬܟܢܘܠܘܓܝܐ ܕܒܪܐ ܠܗ ܓܘ ܥܠܡܐ ܒܡܬܚܐ ܐܚܪܝܐ ܡܢ ܙܒܢܐ، ܡܬܚ ܠܗ ܡܥܒܕܢܘܬܐ ܒܨܘܪܬܐ ܓܠܝܬܐ ܠܓܓܪܐ ܕܨܢܥܬܐ ܘܙܪܥܬܐ. ܝܥܢܝ ܛܘܪܐ ܕܒܪܐ ܠܗ ܪܒܐ ܓܘ ܚܝܘܬܐ ܕܒܪܢܫܐ ܟܘܬ ܒܙܒܢܐ ܐܚܪܝܐ، ܒܘܫ ܪܒܐ ܡܘܒܪܐ ܠܗ ܐܘ ܓܠܝܘܬܐ ܕܝܗ ܒܘܫ ܪܒܐ ܦܠܛ ܠܗ ܓܘ ܓܓܪܐ ܕܨܢܥܬܐ ܘܙܪܥܬܐ. ܐܠܐ ܡܘܬܐ ܠܗ ܡܢܗ ܪܒܐ ܡܢ ܩܛܪ̈ܐ ܐܣܝ̈ܐ، ܣܒܠܐ ܝܠܗ ܡܢܝܗܝ ܐܣܛܘܟܣ̈ܐ ܕܡܚܕܘܪܐ. ܝܥܢܝ ܐܢܝ ܩܛܪ̈ܐ ܐܘ ܐܢܝ مشاكل ܕܡܘܬܐ ܠܗ ܡܢܝܗܝ، ܐܕܝܘܡ ܗܘܐ ܠܗ ܒܚܙܝܐ ܝܠܗ ܣܒܠܐ ܝܠܗ ܡܢܝܗܝ ܐܣܛܘܟܣ̈ܐ ܕܡܚܕܘܪܐ. ܘܐܢܝ ܕܦܠܛ ܠܗ ܡܢ ܡܫܚܠܦܐ ܕܐܗܐ ܛܘܪܐ ܘܝܠܗ ܩܛܪ̈ܐ ܡܕܝܢܝ̈ܐ. ܝܠܗ ܡܢ، ܦܝܫܝ ܡܚܘܫܒܢܐ ܡܢ مشاكل حضارية ܬܐ ܒܪܢܫܐ ܕܐܕܝܘܡ ܕܝ ܣܓܒܠ ܠܗ. ܓܠܐ ܠܗ ܒܬܪ ܕܫܩܠ ܠܗ ܚܘܦܛܐ ܕܐܟܝ ܒܪܐ ܠܗ ܐܘ ܩܢܛܐ ܐܘ ܐܢܝ ܩܛܪ̈ܐ ܓܘ ܡܚܕܘܪܐ. ܣܒܒ ܒܬܪ ܡܐ ܕܫܩܠ ܠܗ ܚܘܦܛܐ ܝܘܠܦܢܝܐ ܘܬܟܢܘܠܘܓܝܐ ܐܘܪܚܐ ܓܘ ܓܓܠܐ ܚܠܝܦܐ ܕܚܝܘܬܐ. ܣܒܒ ܛܘܪܐ ܕܒܪܐ ܠܗ، ܐܢ ܕܝܠܗ ܝܘܠܦܢܝܐ ܘܐܢ ܕܝܠܗ ܬܟܢܘܠܘܓܝܐ، ܓܘ ܚܝܘܬܐ ܕܒܪܢܫܐ ܡܫܘܚܠܦܐ، ܓܘ ܓܓܠܐ ܚܠܝܦܐ ܕܚܝܘܬܐ، ܐܟܐ ܡܘܚܪܒ ܠܗ ܐܢܝ ܩܛܪ̈ܐ ܛܟܣܐ ܡܚܕܘܪܝܐ ܩܝܡܢܐ. ܟܡ ܡܚܪܒ ܠܗ ܐܘ نظام بيئي ܕܝܗܘܐ ܩܝܡܐ ܡܢ ܫܘܪܝܐ، ܡܢ ܫܘܪܝܐ ܕܒܪܝܬܐ. ܘܐܢܝ ܩܢܛܐ ܒܠܟܐ ܘܐܡܪ ܠܐܟܐ ܓܙܐ ܡܢ ܒܪܢܫܐ، ܝܥܢܝ ܡܡܪܐ ܠܗ ܒܪܢܫܐ، ܐܘ ܥܒܕ ܓܙܝܡܐ، مهدد ܗܘܐ ܓܘ ܚܝܘܬܐ ܕܝܗ. ܦܝܫܐ ܥܒܝܕܬܐ عملية ܕܡܚܪܒܬܐ ܕܛܟܣܐ ܡܚܕܘܪܝܐ ܓܘ ܓܓܠܐ ܛܢܦܘܬܐ ܕܐܣܛܘܟܣ̈ܐ ܕܡܚܕܘܪܐ. ܐܝ عملية ܕܝܠܗ ܡܚܪܘܒܐ ܛܟܣܐ ܡܚܕܘܪܝܐ ܝܡܪܝ ܠܗ ܫܡܗ ܓܓܠܐ ܛܢܦܘܬܐ ܕܐܣܛܘܟܣ̈ܐ ܕܡܚܕܘܪܐ. مجالات تلوث عناصر بيئة ܝܡܪܝ ܠܗ. ܚܒܝܫܬܐ ܒܘܫ ܐܢܢܩܝܬܐ ܕܡܚܕܘܪܐ ܒܨܝܡܬܐ ܝܠܗ ܓܙܡܝ، ܕܓܙܡܐ ܠܗ ܛܢܦܘܬܐ ܐܢܝ ܝܠܗ. ܐܢܝ ܕܝܠܗ مهدد ܓܙܡܐ ܠܗ ܒܝܕ ܛܢܦܘܬܐ ܝܠܗ ܐܢܝ ܬܠܬܐ. ܛܢܦܘܬܐ ܕܚܒܝܫܬܐ ܕܦܘܚܐ، ܦܘܚܐ ܚܪܘ، ܫܚܬܢ، ܛܢܦܘܬܐ ܕܡܝܐ ܘܗܡ ܛܢܦܘܬܐ ܕܥܦܪܐ. ܝܥܢܝ ܟܠ ܡܐ ܕܝܚܒܫ ܥܠ ܟܘܣܬܐ ܐܪܥܝܬܐ. ܛܢܦܘܬܐ ܒܫܩܠܚ ܩܕܡܝܐ ܕܚܒܝܫܬܐ ܕܦܘܚܐ. ܚܙܘܐ ܕܛܢܦܘܬܐ ܥܬܝܩܬܐ ܝܠܗ ܐܝܟ ܥܬܝܩܘܬܐ ܕܟܝܢܐ ܘܝܬܐ. ܛܢܦܘܬܐ ܐܘ ܕܝܡܪܝ ܠܗ ܟܬܡܢܘܬܐ ܝܠܗ ܫܚܬܐ، تلوث، ܠܐ ܝܠܗ ܫܢ̈ܐ ܐܚܪ̈ܝܐ ܐܘ ܚܕ ܙܒܢܐ ܚܕܬܐ، ܐܠܐ ܡܢ ܥܬܝܩܬܐ ܐܝܬ ܗܘܐ ܐܘ ܡܢܕܝ. ܛܢܦܘܬܐ ܓܘ ܟܝܢܐ. ܕܐܟܝ ܡܫܚܬܢ ܗܘܐ ܟܝܢܐ ܐܘ ܡܚܕܘܪܐ، ܕܐܟܝ ܡܫܚܬܢ ܗܘܐ؟ ܒܐܘܪܚܐ ܕܒܘܠܩܢ̈ܐ ܘܥܠܥܠ̈ܐ ܕܝܗܘܘ ܐܢܝ ܡܐܢ̈ܐ ܕܛܢܦܘܬܐ ܒܗܘ ܙܒܢܐ. ܐܢܐ ܡܫܚܬܢܝ ܗܘܐ ܠܗ ܒܝܐ ܡܚܕܘܪܐ، ܓܘ ܐܘܪܚܐ ܕܒܪܝܬܝܗܝ، ܐܘ ܚܘܦܛܐ ܕܒܪܝܐ ܗܘܐ ܓܘܝܗܝ. ܒܣ ܐܠܐ ܙܝܕ ܠܗ ܗܘܠܐ ܡܟܬܡܢ̈ܐ ܠܦܘܚܐ ܘܚܒܝܫܬ̈ܐ ܒܬܪ ܩܘܡܐ ܨܢܥܬܢܝܐ ܘܩܢܛܪܢܬܐ ܕܡܥܡܪ̈ܐ ܩܪܝܒܐ ܡܢ ܡܕܝܢܬܐ ܘܡܨܥܐ ܡܫܟܢܐ ܕܒܪܢܫܝܐ. فمن ܗܕܟ ܘܠܐ ܚܕ، ܝܥܢܝ ܚܕ ܩܢܛܐ ܓܘܪܐ ܒܪܐ ܠܗ ܓܘ ܡܚܕܘܪܐ. ܬܡܐ ܙܝܕ ܠܗ ܗܘܠܐ ܡܟܬܡܢ̈ܐ ܠܦܘܚܐ. ܦܘܚܐ ܒܪܝܐ ܗܘܐ ܟܬܡܢܬܐ ܓܘ ܕܐܟܝ ܐܡܪܢ ܒܘܠܩܢܐ ܘܥܠܥܠܐ. ܐܠܐ ܒܬܪ ܩܘܡܐ ܨܢܥܬܢܝܐ ܙܝܕ ܠܗ ܗܘܠܐ ܡܟܬܡܢ̈ܐ ܚܒܝܫܬ̈ܐ. ܘܗܡ ܡܢܕܝ ܕܡܘܙܝܕ ܠܗ ܠܐܢܐ ܩܛܪܐ ܝܠܗ ܩܢܛܪܢܬܐ ܕܡܥܡܪ̈ܐ ܕܝܠܗ ܒܢܝ ܗܘܐ ܠܗ ܩܘܪܒܐ ܕܡܕܝܢܬ̈ܐ. ܘܡܨܥܐ ܡܫܟܢܐ ܕܒܪܢܫܐ ܒܢܝ ܩܘܪܒܐ ܕܒܬ̈ܐ ܕܐܢܫ̈ܐ. ܡܢ ܗܕܟ ܒܪܐ ܠܗ ܐܡܪ ܠܐܟܐ، ܦܠܛܐ ܕܝܗ، نتيجة ܕܝܗ إنه ܡܐ ܕܪܦܝ ܠܗ ܡܥܡܪ̈ܐ ܨܢܥܬܢܝ̈ܐ ܡܢ ܗܘܠܐ ܣܡܢ̈ܐ، غازات سامة، ܘܬܢܢ̈ܐ ܘܪܝܚܐ ܣܪܝܐ. ܩܡ ܡܪܦܝܐ ܓܘ ܐܪ. ܗܕܟ ܥܒܕ ܠܗ ܦܘܕܐ ܒܚܡܘܝܬ̈ܐ ܟܝܢܝ̈ܐ ܕܚܒܝܫܬ̈ܐ ܕܦܘܚܐ. ܝܥܢܝ ܥܒܕ ܠܗ ܠܐܟܐ إخلال، ܦܘܕܐ ܒܪܐ ܠܗ، غلطة ܓܘ ܒܚܡܘܝܬ̈ܐ ܟܝܢܝ̈ܐ. ܝܥܢܝ ܓܘ نسب طبيعية ܕܝܠܗ، ܡܕܝ ܚܕ ܘܫܡܢ̈ܐ ܦܘܚܐ. ܦܠܛܐ ܕܡܐ، ܦܠܛܐ ܕܪܦܝܬܐ ܕܐܢܝ ܗܘܦ̈ܐ، ܡܢ ܓܒ ܕܐܟܝ ܐܡܪܢ ܡܥܡܠ̈ܐ ܘمصنع. ܐܝܟ ܛܘܦܣܐ ܥܒܕ ܠܗ ܠܙܝܕܬܐ ܚܒܝܫܬܐ ܕܦܘܚܐ ܕܗܘܦܐ ܬܪܝܢܐ ثاني أكسيد كربون. ܐܘܐ غلطة، ܐܘ ܦܘܕܐ ܚܒܝܫܬܐ ܕܦܘܚܐ ܡܘܙܝܕ ܠܗ ܚܡܘܕܬܐ ܕܗܘܦܐ ܬܪܝܢܐ ثاني أكسيد كربون. ܒܘܫ ܡܢ ܟܢܘܬܐ ܟܝܢܝܬܐ. ܡܕܥ ܥܒܕ ܠܗ ܠܓܕܫܬܐ ܕܛܢܦܘܬܐ ܒܝܘܠܘܓܝܬܐ، ܕܐܡܪܝ ܠܗ تلوث بيولوجي. ܗܕܟ ܒܪܐ ܠܗ ܐܝ ܛܢܦܘܬܐ ܒܝܘܠܘܓܝܬܐ ܒܐܘܪܚܐ ܕܐܟܝ ܐܡܪܢ ܙܝܕܬܐ ܕܚܡܘܕܬܐ ܬܪܝܢܐ ثاني أكسيد كربون. ܡܢ ܦܠܛܐ ܕܐܝܐ ܙܝܕܬܐ ܝܗܘܐ ܒܪܝܬܐ ܕܚܕܟܡܐ ܡܪ̈ܥܐ، ܒܪܝܬܐ ܕܚܕܟܡܐ ܓܕܫ̈ܐ ܕܚܢܩܬܐ ܒܘܫ ܪܒܐ ܓܘ ܡܕܝܢܬ̈ܐ. ܡܪ ܩܢܛܪܢܬܐ ܨܢܥܬܢܝܬܐ ܓܘܪܬܐ. ܒܘܫ ܪܒܐ ܕܐܗܐ ܦܪܛܠܝ ܕܐܟܝ ܐܡܪܢ ܚܕܟܡܐ ܡܪ̈ܥܐ، ܘܚܕܟܡܐ ܒܪܐ ܠܗ ܓܕܫ̈ܐ ܕܚܢܩܬܐ ܓܘ ܕܐܢܝ ܡܕܝܢܬ̈ܐ ܕܐܝܬ ܓܘܗ مصنع ܓܘܪܐ. ܡܐܟ ܕܝܠܗ ܐܝܟܢܘܬܐ ܓܘ لندن، ܕܝܠܗ ܒܪܝܛܢܝܐ، ܕܐܢ ܓܘ طوكيو، ܘܪܓܘܠܐ ܕܡܝܣ ܓܘ ܒܠܓܝܟܐ. لندن ܓܘ ܒܪܝܛܢܝܐ، طوكيو ܓܘ ܝܦܢ، ܪܓܘܠܐ ܕܡܝܣ ܓܘ ܒܠܓܝܟܐ. ܐܢܐ ܦܢܝܬ̈ܐ ܐܝܬ ܪܒܐ مصنع ܓܘܗ، ܐܝܟ ܚܕܢܘܬܐ ܨܢܥܬܢܝܐ ܝܠܗ، ܦܢܝܬ̈ܐ ܨܢܥܬܢܝܐ ܝܠܗ. ܦܡܢ ܗܕܟ ܒܪܐ ܠܗ ܛܢܦܘܬܐ ܓܘ ܕܐܢܐ ܦܢܝܬ̈ܐ ܠܐܟܐ. ܘܠܣܘܬܪܐ ܐܘ ܠܣܬܪܬܐ ܘܢܛܪܬܐ ܕܡܚܕܘܪܐ ܡܢ ܕܐܗܐ ܛܢܦܘܬܐ، ܒܫܢ̈ܐ ܐܚܪ̈ܝܐ ܫܩܠ ܠܗ ܙܗܝܪܘܬܐ ܐܢܐ ܚܕܢܘܬܐ، ܐܢܐ ܫܪܝܬܘܝܬ̈ܐ، ܫܩܠ ܠܗ ܙܘܗܪܐ ܓܘ ܓܒܝܬܐ ܕܫܘܦܢ̈ܐ ܕܨܢܥܝܬ̈ܐ، ܒܫܪܬܐ ܕܗܘܝ ܓܘ ܦܢܝܬ̈ܐ ܪܚܩܐ ܘܪܚܝܩܐ ܡܢ ܚܨܘܝܬ̈ܐ ܕܫܟܝܢ̈ܐ ܥܠܝ̈ܐ. ܘܒܘܫ ܛܒܬܐ ܝܠܗ ܒܢܝܬܐ ܓܘ ܦܢܝܬ̈ܐ ܪܝܦܝ̈ܐ. فإذن ܐܟܐ ܚܕܢܘܬܐ ܩܡ ܒܝܕܐ ܝܨܝܦܘܬܐ ܓܘ ܐܝܓܗ ܕܩܝܡܝ ܒܢܝܐ مصنع ܠܐ ܡܬܝ ܫܪܛܐ، ܠܐ ܒܝܬ ܕܒܢܝ مصنع ܩܘܪܒܐ ܕܡܕܝܢܬ̈ܐ ܐܘ ܕܘܟܐ ܕܫܟܝܢ̈ܐ ܪܒܐ. ܐܠܐ ܩܡ ܠܗ ܒܢܝܐ ܠܗ ܪܚܩܐ ܡܕܝܢܬ̈ܐ ܒܘܫ ܪܒܐ ܓܘ ܪܝܦܐ ܐܘ ܓܘ ܡܬܘܬ̈ܐ. ܐܝܒܢ ܕܐܡܪܚ ܠܐܟܐ، نقطة ܩܕܡܝܬܐ ܐܟܐ، ܡܐ، ܕܐܟܝ ܥܒܕܚ ܐܘ ܐܡܪܚ، ܕܐܟܝ ܡܨܚ ܡܒܨܪܚ ܡܢ ܩܢܛܘܬܐ، ܛܢܦܘܬܐ ܓܘ ܡܚܕܘܪܐ. ܡܢܕܝ ܩܕܡܝܐ، ܫܩܠܐ ܙܗܝܪܘܬܐ ܓܘ ܓܒܝܬܐ ܕܫܘܦܢ̈ܐ ܕمصنع ܒܫܪܛܐ ܕܗܘܝ ܪܚܩܐ ܡܢ ܚܨܘܝܬ̈ܐ ܕܫܟܝܢ̈ܐ. ܐܝܐ ܚܕ. ܬܪܝ، ܓܘ ܦܢܝܬ̈ܐ، ܒܢܝܬܐ ܓܘ ܦܢܝܬ̈ܐ ܪܝܦܝ̈ܐ، ܟܪܝܟܐ ܗܘܝ ܫܛܝܘܚܝܬ̈ܐ ܝܪܘܩܐ. ܕܬܪܝ ܒܘܫ ܛܒܬܐ ܝܠܗ ܒܢܝܬܐ ܕܐܢܝ ܡܥܡܠ̈ܐ ܓܘ ܦܢܝܬ̈ܐ ܪܝܦܝ̈ܐ ܘܗܘܝ ܟܪܝܟܐ ܥܝܕܐ ܥܝܕܐ ܒܫܛܝܘܚܝܬ̈ܐ ܝܪܘܩܐ. ܝܥܢܝ ܙܪܥܝ ܚܘܕܢܐ ܕܐܢܝ ܡܥܡܠ̈ܐ ܕܡܒܨܪܝ ܡܢ ܛܢܦܘܬܐ. ܘܗܘܝ ܡܣܒܒ ܐܢܝ ܫܛܝܘܚܝܬ̈ܐ ܝܪܘܩܐ ܦܠܚܝ ܡܚ ܡܨܦܝܢ̈ܐ ܠܦܘܚܝ. ܝܘܬܪܢܐ ܚܕܟܡܐ ܚܕܢܘܬܐ ܡܢ ܦܘܕܐ ܕܢܦܠܗ ܓܘܗ ܚܕܢܘܬܐ ܐܚܪܢܐ. ܒܘܫ ܪܒܐ ܨܢܥܬܢܝܐ ܝܥܢܝ. ܚܕ ܥܒܕ ܝܘܬܪܢܐ ܡܢ ܐܚܪܢܐ ܕܢܦܠܗ ܓܘ ܕܐܢܝ ܓܠܛܐ، ܕܐܢܝ ܦܘܕܐ. ܘܡܢ ܗܕܟ ܠܦܘܬ ܫܘܦܢ̈ܐ ܕܨܢܥܝܬ̈ܐ. ܬܠܬܐ، ܕܐܟܝ ܡܒܨܪܚ، ܥܒܕ ܠܗܝ ܒܘܪ̈ܓܐ ܡܬܢܢܝܬ̈ܐ ܥܠܝ̈ܐ. ܝܥܢܝ ܡܬܘ ܠܗ أبراج ܘمداخن ܥܠܝ̈ܐ، ܘܕܝܠܗ ܡܪ ܡܨܦܝܢ̈ܐ ܠܡܥܡܠ̈ܐ ܨܢܥܬܢܝ̈ܐ ܩܡ ܕܪܦܝ ܠܗ ܦܘܚܝ ܫܚܬܢ̈ܐ ܓܘ ܐܪ. ܐܢܝ ܐܘܪ̈ܚܬܐ ܡܦܠܚ ܠܗܝ ܒܪܢܫܐ ܒܫܢ̈ܐ ܐܚܪ̈ܝܐ ܩܐ ܡܒܨܪܬܐ ܡܢ ܛܢܦܘܬܐ. ܐܢ ܣܢܩ ܠܗ ܐܝܟܢܘܬܐ ܫܢܝܬܐ ܕܚܕܟܡܐ مصنع ܡܢ ܫܘܦܐ ܥܬܝܩܐ، ܫܘܦܢ̈ܐ ܐܚܪ̈ܢܐ ܒܘܫ ܥܪܒܐ ܠܚܘܠܡܢܐ ܕܒܪܢܫܘܬܐ. ܚܕܟܡܐ ܓܗ̈ܐ ܦܝܫܠܗ ܡܫܘܢܝܐ مصنع ܡܢ ܫܘܦܢ̈ܐ ܥܬܝܩ̈ܐ ܕܗܘܝ ܒܢܝ ܓܘܗ، ܠܐ ܡܛܝܐ ܫܟܝܢ̈ܐ ܪܒܐ ܐܠܝܗܝ ܘܒܬ̈ܐ ܠܐ ܗܘܝ ܡܛܝܐ ܐܠܝܗܝ ܫܟܢܬܐ. ܒܣ ܐܢ ܡܛܐ ܠܗ ܐܠܝܗܝ، ܦܝܫܠܗ ܩܢܛܐ ܥܠ ܚܝܘܬܐ ܕܒܪܢܫܐ، ܡܢ ܗܕܟ ܟܡ ܫܢܝ ܠܗ ܠܦܢܝܬ̈ܐ ܗܘܝ ܒܘܫ ܪܚܩܐ ܡܢ ܒܪܢܫܐ. ܐܝܬܢ ܛܢܦܘܬܐ ܕܬܪܝܢܬܐ، ܝܠܗ ܛܢܦܘܬܐ ܕܡܝܐ. ܢܛܪܬܐ ܥܠ ܡܝܐ ܝܠܗ ܡܢ ܛܢܦܘܬܐ، ܝܠܗ ܐܢܢܩܝܬܐ ܡܛܠ ܢܛܪܬܐ ܥܠ ܚܘܠܡܢܐ ܕܒܪܢܫܐ ܘܚܝܘܬܐ ܚܝܬܐ. ܢܛܪܬܐ ܕܡܝܐ ܡܢ ܛܢܦܘܬܐ ܝܠܗ ܐܢܢܩܝܘܬܐ، ܡܣܒܒ ܗܘܠܗ ܒܢܛܪܐ ܠܚܝܘܬܐ ܕܒܪܢܫܐ، ܘܚܝܘܬܐ ܚܝܬܐ ܕܝܠܗ ܒܚܝܐ ܓܘ ܡܝܐ ܘܢܗܪ̈ܐ ܕܝܠܗ ܢܘܢ̈ܐ ܘܚܝܘܐ ܝܡܝܐ ܐܚܪܢܐ. ܡܐ ܕܐܟܝ ܦܝܫܝ ܡܝܐ ܡܫܘܚܬܢ̈ܐ؟ ܡܢܕܝ ܩܕܡܝܐ، ܪܦܝܬܐ ܕܡܕܝܢܬ̈ܐ ܠܡܝܐ ܡܟܬܡܢ̈ܐ ܠܢܗܪ̈ܐ ܘܦܝܫܢ̈ܐ ܛܡܝܡ̈ܐ، ܡܐ ܫܒܩ ܫܝܚܘܬܐ ܕܡܝܐ ܫܬܝܐ ܣܘܠܝ ܡܢ ܣܥܪܢܘܬܐ ܕܛܢܦܘܬܐ. ܕܡܛܠܩܝ ܠܗ ܕܡܛܠܩܝ ܠܗ ܫܪܬܐ ܚܘܠܡܢܝܐ ܘܥܝܕܝܐ. فإذا ܡܐܟܐ ܡܢܕܝ ܩܕܡܝܐ ܕܐܟܝ ܡܫܚܬܢܝ؟ ܣܒܒ ܡܕܝܢܬ̈ܐ ܐܝ ܡܪܦܝ ܫܚܬܐ ܕܝܗܝ ܐܘ ܡܝܐ ܕܝܗܝ، ܘܟܬܡܢܐ ܐܢܐ ܡܝܐ. ܡܪܦܝ ܠܗ ܚܪܫܐ ܕܢܗܪܐ، ܘܡܢܝܗܝ ܗܘܐ ܦܝܫܢ̈ܐ ܬܡܝܡ̈ܐ، ܝܥܢܝ فضلات ܨܠܝܒܐ ܗܘܝ. ܘܗܕܟ ܠܐ ܫܒܩ ܐܢܐ ܡܝܐ ܩܕ ܦܝܫܝ ܚܫܝܚ̈ܐ ܠܫܬܝܐ، ܘܦܣܘܝ ܡܢ ܣܘܥܪܢܘܬܐ ܕܛܢܦܘܬܐ. ܦܐ، ܝܥܢܝ، ܠܐ، ܫܪܛܐ ܕܚܘܠܡܢܐ ܥܝܕܝܐ ܒܬ ܦܝܫܝ ܛܠܝܩܐ ܡܢܝܗܝ ܐܢܐ ܢܗܪ̈ܐ. ܣܒܒ ܐܝܬ ܪܒܐ ܡܢ ܡܕܝܢܬ̈ܐ، ܟܘ ܡܫܬܝܬܐ ܕܝܗܝ، ܟܘ ܫܬܝܬܐ ܐܘ ܟܘ ܚܠܠܬܐ ܐܘ ܟܘ ܡܫܬܘܝܐ ܕܝܥܝܬܐ ܕܝܗܝ، ܣܢܩܝ ܝܫܩܠܝ ܡܝܐ، ܝܬܟܠܝ ܐܘ ܡܝܐ ܕܢܗܪܐ. ܗܠܒܬ ܒܬܪ ܡܐ ܕܓܪܫܝ ܠܗ ܡܢ ܢܗܪܐ ܘܡܨܦܝ ܠܗ ܟܘ ܡܥܡܠܐ، ܕܟܝ ܠܗ ܩܡ ܕܡܫܕܪܝ ܠܗ ܬܐ ܒܬ̈ܐ. ܐܦ ܡܐ ܕܥܒܕܝ ܠܗ ܣܦܝܢܐ ܕܫܢܝܬܐ، ܐܝܐ ܢܘܩܛܐ ܕܬܪܝ، ܐܝܒܢ ܕܐܡܪܚ ܠܗ، ܢܘܩܛܐ ܬܪܝ، ܡܐ ܕܥܒܕܝ ܠܗ ܣܦܝܢܐ ܫܢܝܬܐ ܕܢܦܛܐ ܡܢ ܓܘ ܐܘܩܝܢܘܣܐ ܡܢ ܛܢܦܘܬܐ ܠܡܝܐ. فإذا ܠܐܟܐ ܐܝܬܢܝ ܣܦܝܢܐ ܫܩܠܝ، ܝܥܢܝ ܫܩܠܝ ܛܢܐ ܪܒܐ، ܐܘ ܛܢܛܐ ܪܒܐ ܫܩܠܝ ܡܢ ܢܦܛܐ. ܐܝܡܢ ܕܠܐ ܗܘܬ ܩܠܒܝ ܐܘ ܒܪܝ ܚܕ ܚܪܒܬܐ ܓܘܗ ܟܘ ܐܢ ܣܦܝܢܐ ܟܘ ܝܡܐ ܐܘܩܝܢܘܣܐ، ܗܕܟ ܒܬ ܦܪܣ ܐܘܐ ܢܦܛܐ ܠܡܝܐ ܘܒܬ ܗܘܐ ܛܢܦܘܬܐ ܠܡܝܐ ܘܒܬ ܡܚܪܒ ܚܝܘܬܐ، ܚܝܬܐ ܕܝܠܗ ܒܚܝܐ ܟܘ ܡܝܐ. ܡܬܢܛܪܬܐ ܕܐܢܝ ܡܥܠܡܝ̈ܐ ܡܢ ܛܢܦܘܬܐ ܗܘܐ ܠܗ ܣܡܣܡܬܐ ܕܡܝܐ ܡܟܬܡܢ̈ܐ. ܛܒܬܐ ܕܐܟܝ ܩܡ ܕܪܦܝ ܠܗ ܠܢܗܪܐ ܡܐ ܥܒܕܝ ܓܘܗ ܐܢܝ ܡܨܢܥ̈ܐ ܘܡܕܝܢܬ̈ܐ، ܗܘܐ ܠܗ ܣܡܣܡܬܐ ܕܡܝܐ ܡܟܬܡܢ̈ܐ ܩܡ ܪܦܝܬܐ ܠܢܗܪܐ. ܕܐܟܝ؟ ܡܒܨܪܬܐ ܕܗܘܠܐ ܢܚܝܢ̈ܐ ܓܘܗ، ܡܒܨܪܝ ܠܗ ܐܢܝ ܫܘܐܝܒ ܫܚܬܐ، ܩܡ ܕܪܦܝ ܠܗ ܠܡܝܐ. ܒܬ ܕܪܚ ܐܢܫܝ ܠܐܟܐ، ܡܐ ܝܠܗ ܐܘܪ̈ܚܬܐ، ܐܘ ܡܬܢܛܪܬܐ ܕܐܢܝ ܡܥܠܡܝ̈ܐ ܡܢ ܛܢܦܘܬܐ ܗܘܐ ܠܗ ܦܠܚܬܐ ܓܘ ܚܕܟܡܐ ܐܘܪ̈ܚܬܐ. ܡܐ ܝܠܗ ܐܘܪ̈ܚܬܐ ܕܢܛܪܬܐ ܕܡܥܠܡܝ̈ܐ ܡܢ ܛܢܦܘܬܐ؟ ܡܢܕܝ ܩܕܡܝܐ، ܗܘܐ ܠܗ ܡܢ ܣܡܣܡܬܐ ܕܡܝܐ ܡܟܬܡܢ̈ܐ ܩܡ ܪܦܝܬܐ ܠܢܗܪܐ. ܘܐܗܐ ܡܒܨܪܬܐ ܕܗܘܠܐ ܢܚܝܢ̈ܐ ܓܘܗ، ܡܒܨܪܬܐ ܕܦܚܡܘܬܐ ܫܚܬܐ ܩܡ ܕܐܬܐ ܠܡܪܦܘܝܐ ܟܘ ܡܝܐ. ܕܬܪܝ، ܣܪܛܐ ܕܡܓܪܝܐ ܕܝܠܢܝܐ ܒܬܪܡܝܬܐ ܨܢܥܬܢܝܐ ܘܡܓܪܝܐ ܕܡܝܐ ܕܡܛܪܐ، ܡܓܪܝܐ ܫܠܡܝ ܒܚܘܬܡܐ ܣܡܣܡܬܐ ܕܛܢܦܘܬܐ ܒܪܝܬܐ ܓܘܗ ܩܡ ܙܥܦܬܐ ܠܡܓܪܝܐ ܕܢܗܪܐ. إذا ܠܐܟܐ ܗܘܐ ܠܗ ܡܢ ܐܣܪܬܐ ܕܡܓܪܝܐ ܕܝܠܢܝܐ، مجاري الخاصة ܕܝܠܗ ܟܘ ܬܪܡܝܬܐ ܨܢܥܬܢܝܐ ܘܡܓܪܝܐ ܕܡܝܐ ܕܡܛܪܐ، ܝܣܪܝ ܠܗ ܟܘ ܚܕܟܡܐ ܡܓܪܝܐ ܚܪܬܐ، ܐܢܝ ܡܓܪܝܐ ܫܠܡܝ ܒܚܘܬܡܐ ܠܣܡܣܡܬܐ ܕܛܢܦܘܬܐ. ܐܢܝ ܡܓܪܝܐ ܚܕܬܐ ܝܠܗ، ܐܡܪ ܠܐܟܐ ܫܠܡܝ ܒܚܘܬܡܐ ܠܣܡܣܡܬܐ ܕܛܢܦܘܬܐ. ܝܥܢܝ تخضع لمعالجة تلوث ܕܝܠܗ ܒܪܝܐ ܓܘܗ ܩܡ ܙܥܦܬܐ ܠܡܓܪܝܐ ܕܢܗܪܐ. ܝܥܢܝ ܒܬ ܡܨܦܝ ܠܗ ܐܢܝ ܡܓܪܝܐ ܚܪܬܐ ܩܡ ܕܡܪܦܝ ܠܗ ܡܝܐ ܠܟܘ ܡܓܪܝܐ ܕܢܗܪܐ. ܐܝܐ ܢܘܩܛܐ ܐܚܪܬܐ، ܝܥܢܝ ܐܝܐ ܢܘܩܛܐ ܕܬܪܝ. ܐܝܬ ܢܘܩܛܐ ܕܬܠܬܐ، ܗܘܐ ܠܗ ܬܪܨܬܐ ܕܫܘܦܢ̈ܐ ܕܡܥܡܠܐ ܨܢܥܬܢܝܐ ܒܫܘܦܢ̈ܐ ܠܐ ܥܒܕܝ ܢܚܝܢ̈ܐ ܟܘ ܡܕܝܢܬܐ. ܓܪܓ ܗܘܐ ܪܚܩܐ ܝܥܢܝ ܡܕܝܢܬܐ. ܡܢܕܝ ܐܚܪܢܐ، ܐܪܒܥܐ، ܡܨܝܢܬܐ ܝܠܗ، ܐܪܒܥܐ، ܡܨܝܢܬܐ ܝܠܗ ܢܡܘܣܬܐ ܕܩܢܘܢ̈ܐ ܩܫܝ̈ܐ ܒܐܢܢܩܝܘܬܐ ܕܢܛܪܬܐ ܕܡܥܠܡܝ̈ܐ، ܘܠܐ ܪܦܝܬܐ ܫܚܬܐ ܘܛܡܝܡ̈ܐ ܘܫܚܠܝ̈ܐ، ܘܐܢܝ ܥܒܕܝ ܛܢܦܘܬܐ ܠܡܝܐ ܕܢܗܪܐ. ܝܥܢܝ ܐܝܬ ܚܕ ܚܘܟܡܐ ܓܪܓ ܡܦܠܛ ܚܕܟܡܐ ܩܢܘܢ̈ܐ، ܚܕܟܡܐ ܢܡܘܣ̈ܐ ܩܫܝ̈ܐ، ܘܕܡܝܕܐ ܝܠܗ ܐܢܢܩܝܘܬܐ ܝܠܗ ܓܘܪܬܐ ܕܢܛܪܬܐ ܕܡܥܠܡܝ̈ܐ ܩܕܡ ܡܚܪܦܝܬܐ ܫܚܬܐ ܘܛܡܝܡ̈ܐ ܘܫܚܠܐ ܘܫܪܟܐ. ܡܢܕܝ ܐܚܪܢܐ، ܡܢ ܢܘܩܙܐ ܕܐܪܒܥܐ، ܝܗܒܠܬܐ ܕܫܘܦܐ ܩܐ ܕܝܩܘܬܐ ܩܘܛܢܝܬܐ. ܝܥܢܝ ܓܪܓ ܗܘܝܬ مراقبة ܡܢ ܐܢܫ̈ܐ ܘܡܪܥܫܬܝܗܝ ܥܠ ܐܢܢܩܝܘܬܐ ܕܐܢܝ ܡܥܠܡܝ̈ܐ ܓܘ ܚܝܘܬܐ ܕܒܪܢܫܐ ܚܘܠܡܢܝܐ. ܝܥܢܝ ܡܚ، ܒܐܡܪܚ ܡܚ ܛܟܣܝܬ̈ܐ ܡܕܝܢܝ̈ܐ، منظمات مجتمع مدني، ܡܨܝ ܥܒܕܝ ܕܝܩܘܬܐ ܠܐܢܐ ܫܘܦܢ̈ܐ، ܘܟܬܒܝ بحث ܐܘ ܡܝܕܝ ܚܘܟܡܐ بحث ܕܐܢܐ، ܒܐܡܪܚ ܛܢܦܘܬܐ. ܐܝܬ ܡܢܕܝ ܐܚܪܝܐ ܝܠܗ ܛܢܦܘܬܐ ܕܥܦܪܐ. ܬܢܦܘܬܐ ܕܥܦܪܐ ܗܘܝܐ ܒܐܘܪܚܐ ܕܚܕܟܡܐ، ܝܥܢܝ ܢܘܩܙ̈ܐ. ܡܢܕܝ ܩܕܡܝܐ ܡܦܠܚܬܐ ܕܡܥܒܕܢܝܬ̈ܐ ܘܡܙܝܕܬܐ ܕܕܘܠ̈ܐ ܟܝܡܝܝ̈ܐ ܟܕ ܫܚܠܦܝ ܓܘ ܕܠܝܬܐ. ܝܥܢܝ ܐܟܐ ܡܙܝܕܝ مبيدات ܪܒܐ ܡܢܝܗܝ ܟܝܡܝܝ̈ܐ ܝܠܗ. ܕܬܪܝ ܡܫܩܝܬܐ ܠܐ ܡܛܘܟܣܬܐ. ܣܒܒ ܟܐ ܡܪܡܝ ܠܐܟܐ ܫܘܝܐ ܕܡܝ̈ܐ ܥܘܒܢܝ̈ܐ ܘܗܕܟ ܟܐ ܪܡܝ ܒܚܡܘܕܬܐ ܕܡܠܚܐ ܟܘܦܪܐ ܘܫܚܠܦܐ ܠܐܪܥܬܐ، ܥܒܕܐ ܠܗ ܡܠܚܝܐ. ܕܬܠܬܐ، ܫܒܘܩ ܡܙܝܕܬܐ ܕܡܦܠܚܬܐ ܣܡܝܕܐ ܘܡܟܗܢܝܬ̈ܐ. ܝܥܢܝ ܗܡ ܝܠܗ ܡܙܝܘܕܐ ܪܒܐ ܓܘ ܣܡܝܕܐ ܘمخصبات ܐܘ ܡܟܗܢܝܬ̈ܐ ܕܝܡܪܝ ܟܘܦܪܐ ܬܐ ܡܙܝܘܕܐ ܬܦܪܝܬܐ ܕܝܗ. ܓܘ ܕܪ̈ܐ ܚܕܬܐ، ܨܢܥܬܐ ܘܙܪܥܬܐ ܚܕܬܐ ܡܥܒܘܕ ܠܗ ܠܡܚܪܒܬܐ ܕܥܦܪܐ ܘܫܚܠܦܬܗ. ܝܥܢܝ ܐܢ ܬܪܝ ܐܘܡܢܘ̈ܬܐ ܥܒܕ ܠܗ ܪܒܐ ܫܘܚܠܦܐ ܓܘ ܥܦܪܐ. ܣܒܒ ܦܝܫ ܠܗ ܡܦܘܠܛܐ ܐܘܦ ܚܦܪܐ ܡܢ ܫܬܝܚܘܝܬ̈ܐ ܪܘܝܚܐ ܡܢ ܐܪܥܐ. ܘܐܟܐ ܐܦ ܡܢܕܝ ܐܚܪܢܐ ܡܦܠܚܝ ܥܦܪܐ ܠܡܬܪܨܬܐ ܕܠܒܢ̈ܐ ܣܡܘܩܐ، ܠܒܢ̈ܐ ܣܡܘܩܐ، ܩܐ ܒܢܝܬܐ. ܗܕܟ ܡܥܒܘܕܐ ܝܠܗ ܦܪܣܬܐ ܕܚܦܪܝܬ̈ܐ، حفر ܪܘܝܚܐ ܥܠ ܡܪܙܐ ܕܡܥܡܠܐ. ܘܗܕܟ ܐܢܝ ܚܦܪܝܬ̈ܐ ܡܠܐ ܠܗ ܓܘ ܡܝ̈ܐ ܫܚܬܢ̈ܐ ܘܫܘܚܠܦ ܠܗ ܠܐܣܟܝܡܐ ܟܝܢܝܐ ܠܦܢܝܬܐ. شكل طبيعي المنطقة ܡܫܘܚܠܦܐ ܠܗ. ܘܡܢܕܝ ܐܚܪܢܐ ܡܥܒܘܕ ܠܗ ܠܡܦܠܚܬܐ ܕܡܥܒܕܢܝܬ̈ܐ ܠܦܪܩܬܐ ܥܠ ܪܚܫܐ ܬܘܠܐ ܘܟܘܪܗܢܐ ܕܝܠܗ ܓܘ ܕܐܢܝ ܚܦܪܝܬ̈ܐ. ܩܕ ܦܪܩܝ ܡܢ ܕܐܢܝ ܪܚܫܐ ܬܘܠܐ ܡܪ̈ܢܐ، ܟܘܪܗܢܐ ܕܝܠܗ ܓܘ ܕܐܢܝ ܚܦܪܝܬ̈ܐ ܡܦܠܚ ܠܗ ܡܥܒܕܢܝܬ̈ܐ، مبيدات. ܡܥܒܘܕ ܠܗ ܠܛܢܦܘܬܐ ܕܥܦܪܐ. ܐܝܬܠܢ ܚܕܟܡܐ ܢܘܩܙ̈ܐ ܓܘ ܣܡܣܡܬܐ، ܡܨܚ ܥܒܕܚ ܣܡܣܡܬܐ ܡܢܝܗܝ ܘܪܐ ܫܒܩܬܐ ܕܐܢܝ ܦܢܝܬ̈ܐ ܙܢܚܬܢܝ̈ܐ ܘܟܪܚܬܝܗܝ ܒܚܙܩܐ ܡܢ ܝܥܝܬ̈ܐ ܟܝܢܝ̈ܐ. ܓܪܓ ܫܒܩܝ ܠܗ ܐܢܝ ܦܢܝܬ̈ܐ ܘܚܕܪ̈ܢܐ ܙܪܥܝ ܝܥܝܬ̈ܐ ܟܝܢܝ̈ܐ ܘܥܒܕܝ ܠܗ ܫܚܠܦܬܐ ܠܦܢܝܬ̈ܐ ܕܕܝܪܘܬܐ، سياحة. ܡܢܕܝ ܐܚܪܢܐ ܢܛܪܬܐ ܠܥܒܐ ܡܢ ܩܛܥܬܐ، ܠܐ ܕܟܬܐ ܘܩܛܥܝ ܘܕܠܐ ܙܪܥܝܐ. ܘܡܢܕܝ ܐܚܪܢܐ ܡܟܠܝܬܐ ܕܪܥܝܘܬܐ ܙܘܕܢܬܐ. ܘܡܢܕܝ ܐܚܪܢܐ ܓܘܗ ܡܦܠܚܝ ܦܠܝܬܐ ܐܣܟܝܡܐ ܙܪܥܬܢܝܐ ܠܚܝܡܐ ܠܢܛܪܬܐ ܥܕ ܥܦܪܐ ܫܡܝܢܘܬܐ ܡܢ ܓܪܒܬܐ. ܝܥܢܝ ܐܟܐ ܡܦܠܚܝ ܐܣܟܝܡܐ ܙܪܥܬܢܝܐ، ܐܝܬܠܢ ܫܟܠ ܕܘܪ̈ܝܬܐ ܙܪܥܬܢܝ̈ܐ ܘܫܪܟܐ ܡܢ ܐܣܟܝܡܐ ܙܪܥܬܐ ܩܐ ܢܛܪܬܐ ܕܥܦܪܐ ܥܠ ܫܡܝܢܘܬܐ ܡܢ ܓܪܒܬܐ. ܗܠ ܐܟܐ ܒܬ ܐܬܚ ܠܚܘܬܡܐ ܦܣܘܩܐ ܕܫܝܥܐ.